Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་ནས་ང་ཏང་ཝཊས་ཨེབ་ཕེས་བུག་ཟེར་རེ་ཡང་ང་ཏང་ཨི་དྲ་རྒྱ་ངུན་ཚང་མའི་ཀ་མ་མང་པོ་ང་ཏང་ཞལ་ལྟ་སྐྱོད་འདུག། སྔན་མའི་སྔན་ཁྲིམས་སི་སྐོར་ལ། སྔན་མའི་ཁར་ཇི་དོན་ཏང་ངི་སྐོར་ལ། སྔན་མའི་ལམ་ལུགས་སྲོལ་ལི་སྐོར་ལ། སྔན་མའི་ཁེ་ན་ང་ཏང་ལ་དྭགས་སི་སྤྱི་ཚོགས་ཀུན་ག་ཟུག་ཤིག་ཡོད་ཀྱག། དེ་ན་མཉམ་པོ་མཉམ་པོ་ཁེ་ན་ང་ཏང་སྔན་མའི་མི་ངུན་ནི་ཁེ་ན་ཆོས་ལ་ཁེ་ན་དོ་སྣང་མཛད་ཅེས་ནང་ཉམས་ལེན་མཛད་ཅེས་པོ་སྔན་ལ་མང་ང་ཡོད་ཀྱག་ག། ཡ་དང་དེ་རིང་ཁེ་ན་མང་ང་སོང་སེ་ནོག་ཟེར་མཁན་ཙོགས། དོ་ཙོགས་སི་ཞལ་ལྟ་མ་མང་པོ་གི་དྲི་བ་དྲིས་ལན་ནང་ལོ་བསྡུར་ས་ལ་མཛད་འདུག། དེའོ་མ་འཇིགས་པོ་ནོག་བདེན་པའི་ཁེ་ན་ང་ཏང་དོ་ཙོགས་སི་ཞལ་ལྟ་ངུན་སལ་ཅེས་པོ། ཡོད་པ་དེ་ན་ཁེ་ན་ད་སྔན་མའི་དུས་ལ་མ་མང་པོ་གི་དོ་མོལ་ལ་མཛད་འདུག། སྔན་མའི་ང་ཏང་མི་ངུན་ལ་ཁེ་ན་དེ་ནང་ང་ཏང་དགེ་སློང་རབ་བྱུང་དགེ་སློང་མ་དགེ་ཚུལ་མ་ཡ་དེ་ཟུག་མེན་མཁན་ང་ཏང་ཁེ་ན་ད་སྐྱ་བོ་ཟེར་ནོག་མགོ་ནག་པ་ང་ཏང་གང་ཁེ་ན་རབ་ཏུ་མ་བྱུང་མཁན་ཚང་མ་ཁེ་ན་མང་ཆེ་ལ་ཁེ་ན་དེ་ནི་དད་པ་ནང་མོས་གུས་པོ་མ་ཧྲན་ཏེ་ཡོད་ཀྱག། ཨིན་ནང་ཁེ་ན་ང་ཏང་སངས་རྒྱས་སི་བཀའ་ནང་བསྟན་བཅོས་ཚང་མ་ཆོས་ཚང་མ་ཁེ་ལ་དོ་སྣང་པོ་ཁེ་ན་ད་སྔ་ན་སང་དག་ས་མང་ང་སྐྱོད་དེ་ནོག་ཟེར་མཁན་པོ། ཡོད་བདེན་པའི་ཨིན་ནང་ཨིན་ཐིག་འདུག་ད། དག་ས་ཁེ་ན་མ་ན་ང་ཏང་དྲ་རྒྱ་ཚང་མའི་ཀ་ད་ཝཊས་ཨེབ་གུ་རུབ་མང་པོའི་ནང་ད་ཕེས་བུག་གུ་རུབ་མང་པོའི་ནང་ཡུ་ཊུབ་གུ་རུབ་མང་པོའི་ནང་མ་དེ་ནི་ང་ཏང་ད་ཨ་སི་ལ་དེ་ནི་སངས་རྒྱས་སི་ཆོས་གསུང་མཁན་ནང་མ་མང་པོ་བཞུགས་འདུག། དོ་ལ་ཁེ་ན་ཉན་མཁན་ནང་མ་མང་པོ་བཞུགས་འདུག། དེ་ནས་དེ་ཚང་མར་རྗེས་སུ་ཡི་རང་ཤར་འདུག། ད་ཨིན་ན་དད་པ་ནང་མོས་གུས་ཡང་དམ་ཚིག་དེ་ཚང་མ་རིག་དེ་ནས་སྔན་མ་དུས་ལ་མང་ང་རིག་ཡོད་པིན་ན་དག་ས་ང་ཏང་ཁེ་ན་མང་ང་རིག་ཤོད་དེ་ནོག་ག། དེ་བའང་ཁེ་ན་ཡང་ཐུགས་བསམ་སལ་ཅེས་སི་སྤེ་ར་འདུག་པ་རེད། ཅི་ཡ་ཞུ་ན་སྔན་མའི་དུས་ལ་ཁེ་ན་མ་ན་མི་ངུན་ཁེ་ན་དེ་ནས་མ་ནེ་དོན་ན་མཛད་དེ་ནང་ཁ་འདོན་དགེ་སྦྱོར་ཅིག་མཛད་དེ་ནང་སྐོར་ར་ཕྱག་སྐོར་རེ་ས་ལ་མཛད་དེ་ནང་བླ་མ་སྐྱེས་བུ་དམ་པའི་ནང་མཇལ་ལེད་ནང་ཡ་དེ་ནས་ང་ཏང་ཁེ་ན་ད་དགོན་པའི་ཀ་མཇལ་ལ་སྐྱོད་ནང་ཡ་ལྷ་ཁང་མཆོད་ཁང་ཅིག་ཡ་མཇལ་ནང་མཆོད་མེ་ཕུལ་ནང་ཅི་ཕུལ་ནང་དེ་སྐོར་ལ་ཁེ་ན་མ་དོན་དག་མ་རྒྱས་པ་ཁེ་ན་བཤད་རྒྱུ་མེད་ནང་ཧ་མ་གོ་ཡོད་ནང་ཡ་ཆོས་ལ་ཁེ་ན་ཐོས་པ་བསམ་པ་དེ་ཟུག་མ་མང་པོ་མེད་ནང་དད་པ་ནང་མོས་གུས་སི་ཤུགས་པོ་ཁེ་ན་སྔན་མའི་མི་ངུན་ནི་ན་ཁེ་ན་མ་མང་པོ་ཡོད་དེ་ནོག་ཨིན་ནོག་ང་བསམ་འཆར་ཆེ་ནང་ཅི་ཟེར་ན་སྔན་མའི་མི་ངུན་ནི་ཁེ་ན་པ་ཁོང་ཅིག་མཛད་ནང་མ་ནེ་ཐང་སྐོར་ཅིག་བཏོན་ནང་ཕྱག་ཅིག་ཕུལ་ནང་བླ་མའི་ནང་མཇལ་ལ་ཆ་ནང་མ་མོས་གུས་དང་དད་པ་ཁེ་ན་མ་ཧྲན་ཏེ་ཡོད་དེ་ནོག་ལེ། ཤུགས་སོ་དད་པ་ནང་མོས་གུས་སི་ཤུགས་སོ། དེ་ནས་བླ་མ་སྐྱེས་བུ་དམ་པ་ཚང་མ་མང་པོ་མོལ་ལ་མཛད་འདུག། ང་ཏང་དད་པ་ནང་མོས་གུས་སི་ཤུགས་ཡོད་ན། དེ་ནས་མ་ཧ་མང་པོ་མང་པོ་ནང་དོ་ལང་ཁེ་ན་ང་ཏང་ཁེ་ན་རྒྱུ་ནང་དགེ་བ་ཁེ་ན་མ་ང་ཅན་ཡོད་ནོག་མོལ་ལེ། ཆོས་སྐྱོང་དཔལ་དགའ་རིན་པོ་ཆེ་ཁོང་ཨིན་ཊར་བིའུ་ན་དཔེ་སལ་ལ་མཛད་འདུག། དཔེར་ན་ཁེ་ན་ང་ཏང་ང་ཏི་མདུན་ན་མེ་ཕུ་སེ་ཡོད་ན། དེ་མེ་ཁེ་ན་ག་ཟུག་ག་དོ་ད་ནོག། མེ་ནང་ང་ཅི་ཡོད་ཀྱག། མེ་ནང་ཁེ་ན་ག་ག་གེས་ཡོད་ཀྱག། ག་ག་ཀེ་མི་ཀལས་ཡོད་ཀྱག། ཙམ་ཅིག་ང་ཏང་ཚད་ང་ཏང་ཤིང་ཞིག་ཨིན་འགྲོ་ཤུ་ཡིག་ཨིན་འགྲོ་ང་ཏང་ཅི་ཅ་ལག་ཞིག་ཨིན་ནང་དེ་ཤིང་པོ་ཚ་སེ་ཚ་དེ་ཚད་ཅིག་ག་དེ་ནས་མེ་འགྱུར་ར་ནོག། དེ་སྐོར་ལ་ཁེ་ན་ང་ཏང་སུའང་མ་མང་པོ་ཁེ་ན་ག་ཟུག་ག་ཡོང་སེ་ནོག་ཅི་ཡ་ཡོང་སེ་ནོག་མེ་ཅི་ཡ་འབར་རེ་ནོག། དེ་སྐོར་ལ་རྒྱུས་མེད་ནང་དེ་ནས་མེ་འབར་རེ་ཡོད་ན་ང་ཏང་ཁེ་ན་དེ་མེ་ཀ་ང་ཏང་ཁེ་ན་མེ་ཡ་དྲོད་ཡོང་ཅེས། དེ་མེ་ཀ་ཁེ་ན་ང་ཏང་ཁར་ཇི་ཅོ་ཅེས། དེའོ་མེད་ན་དེ་འོང་ཤེས་དགུན་ནི་གྲང་མོ་དུས་ཤིག་ན་དེ་འོང་ཤེས་མེ་ཕུ་སོང་ན་ན་ཁྱི་ཡོད་ན་ཁྱི་སལ་ཁན་ཅིག་དེ་ཁྱི་ཡང་ཁེ་ན་ དེ་མེ་དྲོད་པོ་ཁོ་ཕན་ཐོགས་ཡོང་སོང་བ་ལེ། ཁོ་ཁེ་ན་མེ་སྐོར་ལ་ཅང་མ་ཤེས་ནང་དེ་མདུན་ལ་འདུག་ན་ཁེ་ན་མ་སྐྱིད་པོ་རག་དྲོན་མོ་རག། དེའོ་ཁོང་ཤེས་པ་སང་ན་དོན་དག་པོ་མེ་འབྱུང་ཆ་ནང་མེ་གྲུབ་ཆ་ནང་མེ་ན་ག་ཟུག་ཤིག་ནོག་ཟེར་ཁན་ནི་དེ་ཞིབ་ཞིབ་གསལ་གསལ་ཁེ་ནང་དེ་སྐོར་ལ་རྒྱུས་མེད་ནང་སེམས་ཅན་ཅིག་ཡིན་ནང་དེ་མེ་ཕན་ཐོགས་པོ་ནེ་ན་ཉན་རེད་ཀྱག། འཁྱག་སེ་ཡོད་ན་གྲང་མོ་ཡོད་ན་ཁོ་དྲོ་ཤེས། འོ་ཡིན་ན་ཙོགས་ལ་ཁེ་ན་ང་ཏང་མ་ཎི་འདོན་ཆ་ཡོད་འགྲོ། ཕྱག་སྐོར་རེ་བསགས་ཆ་ཡོད་འགྲོ། ཁ་འདོན་གྱི་ཡོད་ཅིག་མཛད་ནང་ཅི་མཛད་ནང་། དད་པ་ནང་མོས་གུས་ཧྲན་ཏེ་ཡོད་དེ་ང་ཏང་དོན་ན་ཅིག། དེ་བོ་ལ་ཁེ་ན་ཧ་མ་གོ་བ་མ་ལ་བྱིན་རླབས་མ་ན་མེད། མ་ལ་ཕན་ཐོགས་ཤ་མེད་ཟེར་ཁན་བོ་ཁེ་ན་དེ་བོ་དེ་ནི་མ་འགྲིག་ཡ་ཕན་ཐོགས་ཡོད་ཀྱག་མོ་ལེ་གསུང་བ་མཛད་འདུག། དེ་ན་ཙོགས་ལ་ཡང་བླ་མ་སྐྱེས་བུ་དམ་པ་མང་པོ་གསུང་བ་མཛད་འདུག། ད་དེ་ཙ་ན་གྲུབ་དབང་རིན་པོ་ཆེ་ཀུན་མཇལ། ད་ཁྱེད་ཅག་ན་དེ་མེ་ནི་མང་པོ་སྐྱོག་ཤའང་མེན་ཤེས་ཤའང་མེན་ཉན་ཆ་མེན། མ་ཎི་རང་མང་པོ་བཏོན་ན་མཛད་དེ་མོ་ལེ། གྲུབ་དབང་རིན་པོ་ཆེ་མོ་ལ་མཛད་མ་ཎི་མ་ཎི་མང་པོ་བཏོན་ན་ཧེ་མོ་ལེ། སྐྱོད་པ་ཚང་ན། ད་ང་ཏང་སྔན་ལ་མཛད་ཆ་ཞིག་ཡང་འདུག་ག་ལ་མོས་ན་ཁྱི་སོ་བ་འོད་འབར་ཟེར། སྐྱོད་པ་ཚང་ན་ཁེ་ན་ང་ཏང་མ་ཆེ་ཆེར་རྒྱ་རྒྱ་ཞིག་དེ་ནས་ང་ཏང་ཅི་ཟེར་ཆེ་ནོག་ད་དེ་ང་ཏང་ཁ་འདོན་དགེ་སྦྱོར་ཆོ་ག་ནང་སྔགས་ནང་ཅི་བཏོན་ནང་དེ་བོ་ལ་ཁེ་ན་མ་ན་གསལ་པོ་ཞིབ་གསལ་ཞིག་ང་ཏང་ཁེ་ན་དེ་ནས་དེ་དོན་དག་ནང་དེ་ཚང་མ་ཧ་གོ་སེ་མེད་ནང་། བླ་མའི་བཀའ་ནང་བཞིན་ཁྱེད་རང་མ་ཎི་བཏོན་ནས་ཟེར་ན་དེ་བོ་ཁེ་ན་བླ་མའི་གདམས་ངག་ཡིན་ཀྱག་ཁེ་ན། དེ་ནང་ག་གདམས་ངག་པོ་ལ་ཁེ་ན་དད་པ་ནང་མོས་གུས་སི་ངང་ན་ཁེ་ན་ཁོ་མ་ཎི་མིག་ཐག་བཙུམ་སེ་བླ་མ་སྒོམ་སེ་མ་ཎི་བཏོན་ན་ཅིག། དེ་ནི་བདེན་པའི་དོན་ལ་ཁེ་ན་དགེ་བ་ཕུན་སུམ་ཚོགས་པ་ཡོད་ཁན་ང་ཏང་ཚང་མ་མ་ན་ཅང་དེ་བོ་ལ་ཐེ་ཚོམ་སྐྱོད་དགོས་ཤ་ཡིན་ཐིག་མི་འདུག་ཨ་ལེ། སྐྱོད་པ་ཡིན་ནང་རག་ལ་སེ་ཁེ་ན་ང་སྔན་གྱི་ཡང་དེ་བོ་ཆེ་ཆོས་ཤིག་གི་གསུང་བ་མཛད་ཁན་ཅིག་ན་ད་མ་ན་དེ་ལི་ཀིར་གྱི་ཡ་མ་ན་རྒྱལ་སྲས་ཞིང་གཤེགས་དམ་པ་རྒྱལ་སྲས་བ་ཀུ་ལ་རིན་པོ་ཆེ་ཆོས་གསུང་སེ་ག་ཡིན་ན། རྟོགས་ལྡན་རིན་པོ་ཆེ་གསུང་བ་མཛད་སེ་ག་ཡིན་ན་ད་ཡིན་ཐིག་ཏན་ཏན་ཡིན་པ་ན་ང་རུང་ཞིག་ཚོར་ངེ་རང་ལེ། ག་ན་ཁེ་ན་མོས་ན་ཁྱི་སོ་འོད་འབར་ཟེར་ཁན་བོ་ད་ངེད་ཅག་ཚང་མ་ཐུགས་རིག་ཡོད་འགྲོ། སངས་རྒྱས་ཞལ་བཞུགས་པའི་དུས་ལ་ཁེ་ན་དེ་ནི་ཨ་མ་མ་ན་སྡིག་པ་ནི་ཨ་མ་རྒད་མོ་ཉམ་ཆུང་ཅིག་འུ་ཐུག་ཅིག་ངལ་བ་ཅན་ཅིག་ནད་འབུ་ཅན་ཅིག་ཁང་པ་དེ་ཟུག་ན་འགྲུལ་ལ་མ་ཉན་ཁན་ཅིག་སངས་རྒྱས་མཇལ་མ་ཐུབ་ཁན་ཅིག་ད་དེ་ནི་ཁོ་རི་ཕྲུ་གུ་ཞག་དང་སངས་རྒྱས་ག་རུ་ཞལ་བཞུགས་ཟེར་པིན། དེ་འོ་ལ་ཁོ་ལ་ལ་གསུངས་པ། ཁྱེད་རང་སངས་རྒྱས་མཇལ་ལ་ཟེར་པ། ང་སངས་རྒྱས་མཇལ་ཟེར་པ། ངའི་ཕའི་སངས་རྒྱས་སི་ཅི་གཏོང་ཅིག་བྱིན་རླབས་ཤིག་སྣ་གཅིག་མེད་ཁ་བའི་ངའི་ཕའི་ཁུ་རེ་ཁྱོང་མེད་ཟེར་པ་སང་ན། ཕྲུ་གུ་ཁྱེད་ན་དེ་རིང་ཡང་སོང་རྗེས་ཁྱོང་ས་ག་རེ་ངའི་ཕའི་སངས་རྒྱས་སི་བྱིན་རླབས་ཞུས་པ། རྗེས་ཐོ་ར་ལང་རྗེས་ནང་ལང་རྗེས་པ། ཇག་ཤི་ཨ་མ་སྡིག་པ་རིག་ད་མ་ན་ཡང་རྗེས་པ་སང་ན་ག་རེ་ཁྱོང་ས་སངས་རྒྱས་སི་ང་བྱིན་རླབས་ཤིག་ཅིག་ཁྱོང་སོང་ཁྱེད་རང་ཟེར་པ། ད་ཕྲུ་གུ་མ་ན་སངས་རྒྱས་སི་ནི་ཅང་མཇལ་ཆ་སང་མ་སོང་། ཅང་ཞུ་ཆ་སང་མ་སོང་། དེ་བྱིན་རླབས་ཤིག་སལ་ངའི་ཨ་མ་ལ་ཟེར་རེ། ད་ཨ་མ་མ་ལ་ཕམ་པོ་ཆོག་སྡིག་པ་རིག་ཞག་མང་པོ་ན་ཟེར་ཟེར་དེ་འོ་ཞིག་ན་ཟེར་དེ་ཁོར་པ་ལྟས་པ། དེ་ནི་ཁྱི་ཡི་རུས་པའི་གོས་གོ་རུ་ཞིག་དེ་ག་ཕངས་ཡོད་པ་དེ་ན་སོ་ཡོད་པ་སང་ན། འོ་དེ་ན་སོ་ཅིག་ཅིག་ཕུ་དེ། ད་ཨ་མ་འདུག་སངས་རྒྱས་སི་ཁྱེད་ན་བྱིན་རླབས་དེ་སངས་རྒྱས་སི་ཆེམ་ཟིན་ཟེར་ཁྱེར་ཡིན་ཟེར། ཁོ་ཁྱེར་རེ་ཨ་མ་ལ་བཏང་པ་སང་ན། དེ་ནས་ཨ་མ་ཁྱེད་ན་པད་ཁོ་མ་དད་པ་ནང་མ་ན་མོས་མོས་གུས། སངས་རྒྱས་ད་དེ་རིང་ད་མ་ན་ང་ནམ་མ་ཐོབ་ཀ་ནི་མ་ན་བྱིན་རླབས་ཐོབ་དུ་བདེན་པའི་ཁྱེད་ན་སངས་རྒྱས་སི་ཁྱེད་ན་ཆེམ་ཟིན་ཀྱག་བསམ་སེ། པད་དུར་ན་བོ་རེ་དད་པ་ནང་དམ་ཚིག་ནང་མཉམ་པོ་ཕྱག་ཕུལ་ལེ། སྨོན་ལམ་བཏབ་པ། འོ་དེ་ནས་ཁྱི་སོའི་ནང་ཁྱེད་ན་འོད་འབར་ཀྱག་ཟེར་ནོ། དེ་འོད་པོ་ཁྱེད་ན་ཁྱི་སོའི་ནང་འབར་རེ་མེད་ནོ། ཅི་ཕི་འབར་ནོག་ཟེར་ན་དེ་ཁྱི་སོ་ཁྱེད་ན་སངས་རྒྱས་སི་ཆེམ་སི་ཨིན་ན་བསམ་སེ་དེ་མོས་གུས་སི་ན་དེ་དད་པས་ན་སེམས་རྩེ་གཅིག་ཏུ་ཁྱེད་ན་གསོལ་བ་བཏབ། སངས་རྒྱས་ལ་དད་པ་ཡོད་དམ་ཚིག་མོས་གུས་ཡོད་པ་སང་ན་དེ་ནས་ཁོ་ཁོང་རང་རང་བཞིན་ནི་ཁྱེད་ན་དེ་བྱིན་རླབས་དེ་ན་ཡོང་བ་ཙོགས་ལ། དེ་ནས་འོ་དེ་ཁྱི་སོ་ཨིན་ན་སངས་རྒྱས་སི་སོ་ཨིན་ཁན་ཅོས་སེ་ཁོ་སྨོན་ལམ་བཏབ་ཁན་བོ་ལ། དེ་ན་འོད་འབར་རེ་ཀྱག་ཟེར་ཁན་ནི་འོ་ཙོགས་སི་ང་ཏང་སྔ་ན་ངེད་ཅག་ཚང་མ་ས་ནས་ཡོད་འགྲོ་ཡིན་མ་ངོ་ཟེར་ནོ། ད་མོས་ན་ཁྱི་སོ་འོད་འབར་ཟེར། མོས་པ་ཡོད་ན་ཁྱི་སོའང་འོད་འབར་རེ་ཀྱག། འོ་དེ་ན་ཙོགས་སི་ཡང་རུང་ཅིག་ཅིག་དད་པ་ནང་མོས་གུས་ཡོད་ཁན་ནི་ཁྱེད་ན་ང་རུང་ཅིག་ཅིག་ཡང་མ་རུང་བདེ་མེད་ཚོ་དེ་ངེད་ཅག་ན་ཡུ་ན་བསམ་ང་ངེད་ཅག་མང་པོ་ས་ནས་ཡང་ཡོད་འགྲོ། ཨེ་ནས་དག་ས་ང་ཏང་ད་རྩེ་པོ་ཏ་ལ་བོད་ལ་ང་ཏང་ལྷ་ས་རྩེ་པོ་ཏ་ལ་ག་རུ་ཁེ་ན་རྒྱལ་དབང་ཐམས་ཅད་མཁྱེན་པ་ཚང་མ་ཁེ་ན་བཞུགས་ས་ཁོང་གི་ཕོ་བྲང་ཁོང་གི་མཁར་བཞུགས་ནང་ད་པོ་ཏ་ལ་བཞུགས་ནང་པོ་ཏ་ལ་ཁེ་ན་མ་དག་ས་མ་བདེ་མོ་སྐད་གྲགས་འཇིག་རྟེན་ནི་ན་མ་དེ་ནས་སྔན་མེ་ང་ཏང་ཁང་པ་མ་ཁྱད་ཅན་ཅིག་ནང་མ་བདེ་མོ་ནང་སྐད་གྲགས་ཟིན་ནོག། དག་སང་མཇལ་ཆ་ཡོད་དེ་ནོག་བོད་ལ་ལྷ་ས། འོ་དེ་པོ་ཏ་ལ་ཁེ་ན་ད་རྒྱ་སྐོར་མ་ན་སྐོར་ར་རྒྱབ་ཆ་ད་ཅི་ཅིག་མདུན་ན་ཡོད་ཆ་དེ་ན་གཞུང་ཅིག་ན་གཞུང་སྐོར་ནང་དེ་ནས་མ་ན་ཐ་མ་ཐ་མ་ན་མ་ཐག་རིང་ཐག་རིང་ན་ཁེ་ན་ད་རྒྱ་སྐོར་ཕུལ་ལེ་ཙག་ན་ལེ། ཕུལ་པ་འོ་དེ་རྒྱ་སྐོར་ལ་དེ་ནས་ཨ་བི་རྒད་མེ་མ་ན་ད་དུ་ཆ་མཁན་ཅིག་ཁེ་ན་འོ་དེ་ཞག་དང་སྔ་ཏོག་ཕི་ཏོག་སྔུན་ཁེ་ན་རྒྱ་སྐོར་ལ་ཕེབས་སེ་ཀྱག་པོ་ཏ་ལ། ཕེབས་པ་ས་ན་ཨ་བི་ཁེ་ན་ཁ་ན་སྐོར་ར་ཕུལ་ལིན་ཕུལ་ལིན་ནི་ཁ་ན་ཁེ་ན་གདུགས་དཀར། ཨ་ད་གདུགས་དཀར་དེ་ཀ་ནི་ཆོས་པོ་ཡོད་དེ་ནོག་པ་གདུགས་དཀར། ག་བོ་ཁེ་ན་ང་སྔ་ལ་ངེད་ཅག་ན་ཡུལ་གདུགས་དཀར་པོ་ཁེ་ན་སངས་རྒྱས་ཤཱཀྱ་ཐུབ་པའི་ཞལ་ན་མ་གསུང་ང་སྤྱི་གཙུག་ན་དེ་ནས་དགུ་པ་22་སི་དུས་ལ་སྔ་ལ་དེ་ནས་33་ལྷ་ཡུལ་ལ་བཞུགས་ས་ན། ཁོང་ཁེ་ན་སྔན་ལ་ཨ་ནན་ད་ན་མཉམ་པོ་ཨ་ནན་ད་མེད་ས་ཆོས་མི་གསུང་མོལ་ལེ་ཞལ་ཆ་མཛད་དེ་ཡོད་པ་ས་ན་དེ་ནས་33་ལྷ་ཡུལ་ལ་ཕེབས་ས་ན་ང་ཏང་དྲུག་པ་22་སི་སྔན་ལ་དེ་ནས་ཨ་ནན་ད་མེད་པ་ས་ན་དེ་ལྷ་ཚང་མ་ཨུ་ཚུགས་ཞུས་པ་ཆོས་གསུང་ཟེར་ལེ། དེ་ནས་ཞལ་ལ་མ་གསུང་བ་ད་སྤྱི་གཙུག་ན་གསུང་མཁན་ནི་ཆོས་ཡིན་མོལ་ནོག་ང་ཏང་གདུགས་དཀར་པོ། ཡོད་པ་ས་ན་འོ་དེ་ཨ་བི་རྒད་མོ་མ་ད་དུ་ཆ་མཁན་ནི་རྒད་མེ་སྡིག་པ་རིག། འོ་དེ་རྩེ་པོ་ཏ་ལ་སྐོར་ར་ས་ཡོད་ཀྱག་ཉེ་རང་ལེ་ཞག་དང་སྔ་ཏོག་ཕི་ཏོག་ཨ། དེ་ནས་མཉམ་པོ་མཉམ་པོ་ཁེ་ན་འོ་དེ་ཁ་ན་ཁེ་ན་གདུགས་དཀར་དོན་ན་ཀྱག། ད་གདུགས་དཀར་ཞིག་བཟུམ་སེ་ཡོད་ཀྱག། གདུགས་དཀར་ཞིག་ཆོས་པོ་བཟུམ་སེ་དོན་ནི་དོན་ནི་སྐོར་ར་རྒྱབ་པ། ལྟ་ག་ཁེ་ན་གཟིམ་ཆུང་ཞིག་ན། རྒྱལ་དབང་ཐམས་ཅད་མཁྱེན་པ། ད་དག་ས་སྐུ་ཕྲེང་14་པ་མེན་ན་བསམ་ཆ་ཆུ། 13་པའི་ཡིན་ན་12་པའི་ཡིན་ན་ཟུག་ཤིག་ཡིན་ཀྱག། རྒྱལ་དབང་ཐམས་ཅད་མཁྱེན་པ་ལྟག་ན་གཟིགས་པ་སང་ན་ཡོག་པོ་ན་ཨ་བིས་བུ་ནུ་ནུ་བུ་ནི་ཞག་དང་ང་ཏོག་ཕི་ཏོག་གཉིས་ཀ་སྐོར་ར་རྒྱབ་ཡོད་པ་སང་ན། དེ་ནས་རྒྱལ་དབང་ཐམས་ཅད་མཁྱེན་པ་གཟིགས་ཀྱག་ཉེ་རང་ལེ། ཨ་བི་ག་སྐོར་ར་རྒྱབ་ཙ་ན་ཨ་བི་མགོའི་ཀ་ཁེ་ན་གདུགས་ཤིག་དཀར་པེག། གདུགས་ཤིག་དཀར་པེག་ཀི་རི་ཀི་རི་ཏུར་རྒྱུན་ཨ་བི་ན་མཉམ་པོ་འཁོར་རི་ནི། ཁོ་ར་ལ་ཁེ་ན་རྒྱལ་དབང་ཐམས་ཅད་མཁྱེན་པ་མ་ན་ཁོ་རང་རྩེ་པོ་ཏ་ལ་ཕོ་བྲང་ལ་གཟིམ་ཆུང་ན་གཟིགས་པ། རྒྱལ་དབང་ཐམས་ཅད་མཁྱེན་པ་ཨ་ཟུག་ཧ་ལས་སི་ཀྱག། ཨོ་ཧོ་ད་འདི་ཨ་བི་མ་དྲག་པོ་འདུག་མ་ན་དེ་མ་ན་འདི་ཨ་བིས་ཁེ་ན་གདུགས་དཀར་རེ་ཁེ་ན་ཆོས་པོ་ཁེ་ན་དོན་ནི་ཀྱག་དོན་ནི་དོན་ནི་ནི་དེ་ནས། སྐོར་ར་རྒྱབ་ཟེར་ནོག། ལམ་ཚེ་རྗེས་སུ་ཡི་རང་ཀྱག། རྒྱལ་དབང་ཐམས་ཅད་མཁྱེན་པ། དེ་ནས་ཞག་ཞིག་རྒྱལ་དབང་ཐམས་ཅད་མཁྱེན་པ་དེ་ནས་ཁོང་ཞབས་ལྟ་ཞིག་ཅིག་ཅི་ཡ། དེ་སྐོར་ར་རྒྱབ་མཁན་ནི་ཨ་བི་ཞག་དང་ཡོང་འདུག་ས་ཏོག་ཕི་ཏོག་ནི་ས། ཏོ་ཅིག་བོས་སེ་ཁྱོང་འདི་རུ་ང་ཁོ་ན་ཐུག་དགོས་ཤ་ར་མོལ་ལེ། བཀའ་གསུངས་པ་སང་ན། དེ་ནས་ཞབས་ཞིག་ཞབས་ལྟ་ཞིག་ད། ཅིག་ཅིག་སྐོར་ཡ་ཨ་བི་རང་ནི་ཁེ་ན་རྒྱལ་དབང་ཐམས་ཅད་མཁྱེན་པ་ཁྱོང་ཡོང་མོལ་ལེ་བཀའ་གསུངས་ཡིན་ན། ཨ་བི་རང་མ་བསོད་བདེ་ཅན་ཡིན་ནོག། ད་རྒྱལ་དབང་ཐམས་ཅད་མཁྱེན་པ་ནང་མཇལ་ཆ་ནོག་ཟེར། ད་དེ་འུ་ཙ་ན་པད་ང་ཏང་རྒྱལ་དབང་ཐམས་ཅད་མཁྱེན་པ་ཚོ་བླ་མ་སྐྱེས་བུ་དམ་པ་ཚང་མ་ང་ཏང་མི་ཡོངས་ལ་ཁེ་ན་མཇལ་ཆ་སི་སྐབས་མ་དཀགས་པོ་ཡོད་ཀྱག་ཟེར་འདུག་ཨ་ལེ། ང་ཏང་ཞུ་ཆ་ཡོང་ང་མི་འདུག་ཨ། ལྷ་སའི་ཨ་བི་ཡ་ལྷ་སའི་ཇོ་མ་མཇལ་ཟེར། ལྷ་ས་ཁོ་རང་དེ་ན་ང་ཏང་རྩེ་པོ་ཏ་ལའི་ཡོག་ག་སྐྱེ་མཁན་མི་རྒྱལ་དབང་ཐམས་ཅད་མཁྱེན་པ་ཡིད་བཞིན་ནོར་བུ་མ་མཇལ་ལ་ཁེ་ན་དེ་ནས་མ་ན་པ་དར་ག་སེ་མ་ན་ཤི་ཁན་ནང་གོ་ཀྱག་ཟེར་ནོག་མ་ན། དེ་ན་རྩེ་པོ་ཏ་ལའི་རྒྱལ་བ་ཡིད་བཞིན་ནོར་བུའི་ཁེ་ན་སྐུ་མཁར་བཞུགས་ནང་ད་ཁོང་ངི་གཟིམ་ཁང་བཞུགས་ནང་། དེ་ཡོག་ག་སྐྱེ་མཁན་ང་མང་པོ་རྒྱལ་བ་མ་མཇལ་ལ་ཁེ་ན་ཤི་ཁན་ཡང་དཔེ་ཡོད་ཀྱག་ཟེར་ནོག། དེ་ན་ང་ཟེར་ནོག་ང་ཏང་ལྷ་སའི་ཨ་བི་ཡ་ལྷ་སའི་ཇོ་མ་མཇལ་ཟེར། ཇོ་ཟེར་ན་རྒྱལ་པོ་ཟེར་ན་བླ་མ་ཟེར་ན་ད། སྐྱོད་པ་དེ་དུས་ལ་ད་འོ་ན་ཨ་བི་ཡ་ཁེ་ན་རྒྱལ་དབང་ཐམས་ཅད་མཁྱེན་པ་ཁེ་ན་བོ་འདུག་ཟེར་ན་ཙམ་ཅིག་ཐ་རེ་མེད་འགྲོ་ཁོ་ད་ཐ་རེ་མེད་ནས་པ་དེ་ཡ་སྐྱག་ཁེ་ན་ལེ་མ་ན་ཨ་བི། ཡ་སེ་ཡང་དེ་ནི་ཁོ་རྒྱལ་དབང་ཐམས་ཅད་མཁྱེན་པ་བཞུགས་ས་ཨ་བི་ཁྲིད་དེ་ཁེས། དེ་ནི་རྒྱལ་བ་རིན་པོ་ཆེ། དེ་ནི་ཁྱེད་རང་མ་ན་ཞག་དང་སྐོར་ར་རྒྱབ་འདུག་མ་རྒྱལ་ལ་འདུག་ཨ་བི་རང་ང་རྗེས་སུ་ཡི་རང་ཡོད། དེ་ནི་ཁྱེད་རང་དེ་སྐོར་ར་རྒྱབ་ཙ་ན་ཅི་གཏོང་ཞིག་གཏོང་དེ་ད་ཁ་ན་མོལ་པ་སང་ན། ཀ་ས་རྒྱལ་དབང་ཐམས་ཅད་མཁྱེན་པ་མཁྱེན། རྩ་བའི་བླ་མ་མཁྱེན། ང་གདུགས་དཀར་ཅིག་བཏོན་ནས་ཕྱག་འཚལ། ང་གདུགས་དཀར་ཅིག་བཟུང་སོ་ཆུང་ན་བ་ལ་ལྷས་པིན། གདུགས་དཀར་ཅིག་བཟུང་སོ། འོ་དེ་གདུགས་དཀར་བོ་ང་བཏོན་ནས་བཏོན་ནས་ནི་ང་སྐོར་ར་ཁྱབ་པས་ཞུས་སེ་ཞུས་པ་ཚང་ན། ཡིན་ནི་ས་པིག་བཏོན་ན་ག་རེ་ག་ཟུག་ཞིག་བཏོན་ནས་ན་ཉུང་ཡིན་པ། གདུགས་དཀར་བོ་ག་ཟུག་ཞིག་རག་ལན་ཅིག་བཏོན་ཁྱེད་རང་ངའི་མདུན་ལ་ཟེར་པ་ཚང་ན། ཡིན་ནི་ཨ་བི་བཏོན་སྐྱག་ཡིན་ན་གདུགས་དཀར་བོ། གདུགས་དཀར་རི་ཆོས་པོ་རྒྱལ་དབང་ཐམས་ཅད་མཁྱེན་པའི་མདུན་ལ་བཏོན་བཏོན་བཏོན་པ་ཚང་ན། ཡིན་ནི་རྒྱལ་དབང་ཐམས་ཅད་མཁྱེན་པ་འོ་དེ་ཨ་བི་ཆོས་པོ་བཏོན་ནི་སྒྲ་མ་དག་ག་བཏོན་ནས་ཀྱག་ད་མ་ན་མང་པོ་སྒྲ་མ་དག་པ་ཁྱེད་ནང་ནོར་རེ་ཚིག་ནང་འདི་ཟུག་ནང་ནོར་རེ་ཡོད་ཀྱག། དེ་ནས་ཁོ་རང་ཨ་ཟུག་ནང་ནོར་རེ་ཡོད་ཀྱག། ཁོ་རང་སྤེ་ར་དེ་སྒྲའང་མ་དག་ག་ཡོད་ཀྱག། དེ་ནས་ཆད་ལྷག་གང་ཡོད་ཀྱག། དེ་ཚོ་མང་པོ་ཡོད་པ་སང་དེ་ཀ་ག་ཀ་ཁྱེད་ན་ཨ་བི་བཏོན་ནི་བཏོན་ནི་ནི། དེ་ཀ་ནོར་ཡོད་ཚེ་ཀ་ཙ་པིག་ཤིང་ཙ་པིག་ཤིང་མོ་ལེ། དོ་དུ་མེ་ནོག་དེ་ཀ་དུ་ནོག་ཧེ་མོ་ལེ་ཀྱག། འདི་ན་དུ་མེ་ནོག་དུ་ཆ་རེ་ནོག་འདི་ན་དུ་ཡོད་དེ་ནོག། དུ་ཐུད་དགོས་ཤ་ནོག། དུ་ཁྱེད་རང་ཐོས་ཟེར་ནོག་དུ་མེ་ནོག་དུ་ནོག་ཧེ་མོ་ལེ། མཉམ་པོ་མཉམ་པོ་ཁྱེད་ན་རྒྱལ་བ་ཡིད་བཞིན་ནོར་བུ། དེ་ཆད་མཁན་ལྷག་མཁན་སྒྲ་མ་དག་མཁན་དེ་ཚང་མ་ཁྱེད་ན་ཞིག་གསོ་བཅོས་ནི། ཨ་བི་ཡ་ཁྱེད་ན་ལྷབ་བིན་ལྷབ་བིན་དུ་མེ་ནོག་དུ་ནོག་དུ་མེ་ནོག་དུ་ནོག་མོ་ལེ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 ་སྐྱོད་པ་སང་ན། གདུགས་དཀར་པོ་ཐོན་ཁྱེད་ན་ཨ་བི་ཡ་ཁྱེད་ན་དག་ཞུར་སོང་ད་གདུགས་དཀར་པོ་ལ་ཡིད་བཞིན་ནོར་བུའི་ཞལ་ན། དག་ཞུར་སོང་སེ་ཨ་བི་ཡ་དེ་ཚང་མ་ཁྲིད་ཁ་གོ་བཅུག་སེ། ཡང་ཁྱེད་རང་མ་འཇིགས་པོ་འདུག་ད་འོ་དོ། ཡག་ཏང་བཏོན། འོ་དོ་སྐོར་ར་སྐྱོབ་མ་འཇིགས་པོ་ནོག་སྐོར་རའི་ཕན་ཡོན་འདུག་ནོག་ཨ་ཡིན་ནོག་མོ་རེ། ཆོས་གསུངས་སེ་བྱིན་རླབས་ས་ལེ་ཅི་ཚང་མ་འགྲིག་སེ། དེ་ནས་ཨ་བི། པ། ལྟོ་ཅིག་ཅིག་ན་ཨ་བི་མ་ན་ཐ་ལེ་ཡ་སྐྱག་ངེ་ན་ལེ། པ་ད་ཡིད་བཞིན་ནོར་བུ་དེ་ཟ་ན་ཀ་ན་བདེ་མོ་རེ་ན་ད། ཡང་བཀྲ་ཤིས་ལྷུན་པོ་ཡ་སྐྱོད་ཆ་ཡང་དེ་ན་སེ་ར་སྐྱོད་ཆ་འབྲས་སྤུངས་ཡ་སྐྱོད་ཆ་ཅི་གཏོང་རེ་དེ་ལྷ་སའི་སྨོན་ལམ་ཆེན་མོ་ཀུན་ལ་ཕེབས་ས་ན་དཔལ་སྐྱིད་ཡ་སྐྱོད་ཁྱེར་ཁྱེར་པ་ད་དེ་ཟ་ན་ལམ་མི་ཐ་མ་རེ་ན་དེ་ཟུག་ནས་ན་ཙ་པིག་རྒྱང་མཇལ་རེ་ཆ་ན་ཆ་དེ་མེད་ན་ཡིད་བཞིན་ནོར་བུ་རྒྱལ་དབང་ཐམས་ཅད་མཁྱེན་པ། མི་ཚང་མ་མཇལ་བཏང་ཆ་སི་སྐབས་ཤིག་མ་ན་མེད་ཀྱག་ན་པོ་ལ་ཨ་བི་མཇལ་ཀྱག་ནས་ན་ལེ་ཨ་བི་ཁོང་རང་ཡིད་བཞིན་ནོར་བུ་བོ་ལེ་ཁྱེར་རེ་མཇལ་བ་སང་ན་མ་ཕྱོགས་གཅིག་ཅིག་ན་མ་ཧྲན་ཏེ་ཐད་ཀྱག་ད་ཨ་བི་མ་ན་མ་ན་བསོད་ནམས་ཅན་སོང་སོང་། ཕྱོགས་གཅིག་ཅིག་ན་ཨ་བི་ཁྱེད་ན་རྣམ་རྟོག་སོང་ཀྱག་ནས་ན་ལེ། ད་མཇལ་ད་ཅི་ང་ཅན་གྱི་མཇལ་བ། ད་དེ་རིང་ཚག་པ་ང་དེ་སྟོན་ཁ་ནས་ངས་དེ་གདུགས་དཀར་པོ། མ་ན་ད་འཕྲོ་བརླག་ག་སོང་ང་ལ། ང་མ་ན་སྒྲ་མ་དག་པ། ང་ཁྱེད་ན་ཆད་ལྷག་ན་ཉན་པོ་གཏོང་སྐྱག། དེ་ཕི་ང་ད་ཁ་ཚག་པ་སྟོན་ཁ་ནོ་མ་ན་མ་འགྲིག་ཡིན་ཀྱག་ད་མ་ཆོ་མེད་སོང་བསམ་སེ། ཨ་བི་ཁྱེད་ན། དེ་ཀ་དེ་འོ་ད་རྒྱ་ལ་ཅོ་དག་སེ་སྟོན་ནིན་དེ་ན་ང་ཁྱེད་ན་ཕན་ཐོགས་ཡོང་ཆ་རུ་ང་དགེ་བ་ཡོང་ཆ་རུ་འདུག་ང་ཅན་སོང་དག་རྒྱུ་སོང་ས་མ་སང་མ། ང་ནི་ད་ཁ་ཚག་པ་སྟོན་ཚར་མཁན་པོ་སྒྲ་མ་དག་པ་སྟོན་པ་ས་ན་ང་དོ་ལ་ཅང་ད་ང་ཇག་པེག་མ་སོང་ད་རྒྱ་རེག་མ་སོང་། ངས་དེ་ཚང་མ་ཁྱེད་ན་གོད་ཁ་སོང་ད་ཁ་ཚག་པ་སྟོན་མཁན་པོ་ཅི་ཡ་ཟེར་ན་ང་སྒྲ་མ་དག་མ་ཤེས་ས་ཆད་ལྷག་ན་ཉན་པོ་སྒྲ་མ་དག་སྟོན་ཡིན་ཀྱག་བསམ་སེ་དེ་རྣམ་རྟོག་སོ་སྐྱེས་པ་སང་ན་ད་སྐྱེས་ཟེར་ན་དེ་ན་ཡང་རྒྱལ་བའི་བཀའ་ནང་བཞིན་དོ་ལ་དག་ཞུར་བཏང་སེ། དེ་ནས་ཆད་ལྷག་ཚང་མ་བཟོ་བཅུག་སེ། དེ་ནས་ཨ་བི་ཁྱེད་ན་མཉམ་པོ་སྐོར་ར་ས་ལི་ནི། དེ་ན་ཡང་ད་རྒྱལ་བ་ཡིད་བཞིན་ནོར་བུ་གསུང་མཁན་ནི་ནང་བཞིན་ཁྱེད་ན་དག་པོ་ཅོས་སེ་ཁྱེད་ན་ཆད་ལྷག་ཚང་མ་བཟོ་བཅུག་སེ་མེད་མཁན་ཅོས་སེ། དེ་ནས་གདུགས་དཀར་སྟོན་ནི་ནི། ཡང་སྐོར་ར་སྐྱེས་པ་ཡིད་བཞིན་ནོར་བུ་ལ་སྟེང་ན་གཟིགས་སེ་བཞུགས་པ་བ། ཨ་བིས་བུ་ནུ་ནུ་བུན་ཞག་དང་སྐོར་ར་སྐྱ་བེད་ཀྱག་ལོ་ངེ་ན། མ་དེ་དབུས་ཀྱི་ཨ་བི་གོའི་ཀ་ན་ཁྱེད་ན་གདུགས་དཀར་པོ་མ་ན་འཁོར་ར་མེད་ཀྱག་ལོ་མ་ན། གདུགས་དཀར་པོ་མ་ན་མ་འཁོར་ར་མེད་ཀྱག་ལོ་ངེ་ན། ཞག་མ་གཅིག་གཟིགས་གཉིས་གཟིགས་གསུམ་གཟིགས་ཞག་མ་བདུན་གཟིགས་ས། ཙམ་ཞིག་གཟིགས། ཞག་དང་གཟིགས་པ་སང་ན་ཨ་བི་བུ་ནུ་ནུ་བུན་སྐོར་ར་སྐྱ་བེད་ཀྱག་ཡིད་བཞིན་ནོར་བུ་ཐུགས་ལ་མཁྱེན་ཀྱག་ཨ་བི་སྐོར་ར་སྐྱབས་འདུག་མཉམ་པོ་མཉམ་པོ་གདུགས་དཀར་པོ་ནི་སྟོན་ན་འདུག་ཨིན་ནང་ཁྱེད་ན་གདུགས་དཀར་པོ་ཁྱེད་ན་གོའི་ཀ་ན་མ་ན་འཁོར་ར་མི་འདུག་ཡང་ཚ་ཐུགས་ལ་དགོངས་སེ། དེ་ནས་ཡང་ཞབས་ཕྱི་ཕུ་ཨ་ཟེར་ཀྱག་ལོ་ངེ་ན་ནི་ཨི་ཨ་བི་ཡང་གོ་མ་ན་ལན་གཅིག་བོ་དེ་ཁྱོང་། ཡང་ཞབས་ཕྱི་སྐོར་དེ་ཐོ་ར་ཞབས་ཕྱི་ཨ་བི་ཁྱེད་ན་ཡང་ཡིད་བཞིན་ནོར་བུའི་ཀ་ཁེས། ཨ་བི་ཁྱེད་ན་མ་ན་དུས་ཉུང་ཡིན་ན་རྒྱལ་དབང་ཐམས་ཅད་མཁྱེན་པ། པད་ཁོ་རང་མདུན་ན་དངོས་སུ་མཇལ་ལ་མ་ཚད་བྱིན་རླབས་ནང་ཕྱག་ཡང་ནང་དེ་ཚང་མ་མ་ཐོབ་པ་སང་ན་བཀའ་གསུངས། ཕྱོགས་གཅིག་ཅིག་ན་མ་ཨ་བི་བསོད་ནམས་ཅན་ཚོར་ཀྱག་ཨ་བི་ཁོ་རང་། དེ་ནས་བོ་དེ་ཁེས་པ་སང་ན། དེ་ནས་ཡིད་བཞིན་ནོར་བུ་ད་ཡ་དང་དེ་ནས་སྐོར་ར་སྐྱ་བེད་ད་ཁྱེད་རང་ཟེར་པ། སྐྱ་བེད་ཡིད་བཞིན་བླ་མ་མཁྱེན་ཞུས་པ་སང་ན། དེ་གདུགས་དཀར་པོ་སྟོན་ནས་ད་སྐོར་ར་སྐྱབས་ཙ་ན་ཟེར་པ། མ་ན་གདུགས་དཀར་པོ་ད་མ་ན་ད་ག་ཟུག་བ་ངེ་ན་དག་ཞུ་ས་ལ་མཛད་མཁན་ནང་ག་ཟུག་བ་ངེ་ན་དེ་ཆད་ལྷག་ཚང་མ་ ཟོབ་ཤུགས་སེ་ངེ་ན་ཅིན་གྱི་ལབ་སྐན་ནི་དུག་སྐར་བོ་ང་བདེན་པས་མ་ལ་ད་དག་ས་མ་དག་ཞུ་ན་ངེ་བོ་ཏོ་ན་བླ་མ་མཁྱེན་ཕྱག་ད་རེས་པ། ཡ་ཡ་ཡ་ཨེ་ནི་ད་དུ་ཟུག་སོང་སོག་ཡ། ང་ཙ་པིག་ནོར་ཙོག་མ་ན། ང་སྟིང་ན་ཁེ་ན་བསམ་པ་བཏང་ནན་ཏན་ཅོས་སེ་དཔེ་ཆ་རེ་ཡང་ལྟ་འདུག་ཅོས་པ། ཨ་སིར་པོ་ཁེ་ན་ང་ཁེ་རང་དུ་མ་འགྲིག་ཡ་ནོག་ཟེར་མཁན་དུ་ཆ་དེ་ནོག་དུ་ལྷག་སེ་ནོག་ཟེར་མཁན་པོ་ང་རང་ང་ནོར་ཙོག། ཨ་སིར་དེ་དུག་སྐར་པོ་ཁོ་རང་ཏན་ཏན་པོ་ཁོ་རང་ཁེ་རང་སྟོན་མཁན་ནི་དུག་སྐར་པོ་ཨིན་ནོག། ད་ང་ལྷབ་མཁན་དུ་མ་ཏན་མ་ཏོན་ན། ཁེ་རང་དེ་ཡང་ན་ཚང་ལ་ག་ཟུག་ཞིག་ཏོན་ནས་རྒྱན་ན་ཏོན་ཧེ་མོལ། བ་དེ་ཕི་ཡ་ང་འདི་ག་བོ་སེན་ཁེ་རང་། ཨེ་ནི་མ་ཁེ་རང་ཚེ་རིང་མོ་ཆ་ཆ་ནང་ནང་ཡང་མུ་གེ་མེད་མཁན་ཆ་ཆ་ནང་ད། ཨེ་ནི་ཚེ་འདི་ཕྱི་གཉིས་ལ་ཁེ་ནང་མ་ན་ཁེ་རང་སྐྱིད་པོ་ཡོང་ཆ་ནང་ཅི་ཚང་མ་མ་རྒྱལ་ལ་ཆག། ང་ནོར་ཙོག། ད་ང་དེ་དུ་འགྲིག་མ་འགྲིག་ག་ནོག་ཨ་མ་འགྲིག་ག་ནོག་ཟེར་མཁན་ང་རང་ནོར་ཙོག། ང་ནོར་རེ་ཟེར་ཙོག། ཨ་སིར་པོ་ཏན་ཏན་པོ་ཁེ་རང་དེ་སྔ་ལ་ཏོན་མཁན་པོ་ཁེ་ན་དུ་ཏན་ཏན་ཨིན་མཁན་ནོག། དེ་ན་ཏོན་མ་ན་ད་ང་ཟེར་མཁན་དུ་མ་ཏོན་མོལ། མོལ་ལེ་ཀ་སལ་པ། ཨེ་ནི་ཨ་པི་པ་ལག་ངེ་ཐལ་མོ་སྦྱར་ཐ་དེ་རྒྱ་སྐྱ་ངེ་རང་ད། དེ་ནས་ཨ་པི་ཡང་ཡོང་སེ་ཡང་ཞག་དང་སྐོར་ར་སྐྱོད་པ། པོ་ཏ་ལ། ཨེ་ནི་མཉམ་པོ་མཉམ་པོ་ཁོ་རང་སྔ་ལ་དེ་ཆད་མཁན་ཆ་བ་ཆོ་བའི་ཆད་མཁན་ལྷག་མཁན་མ་ཐག་མཁན་ནི་དུག་སྐར་པོ་ཁོ་རང་ཏོན་ནི་ནི་དད་པ་ན་མཉམ་པོ་ཏོན། ཨེ་ནི་དང་དེ་ངའི་ར་ཁ་སག་པ་ཏོན་མཁན་ཚང་མ་ཁེ་ན་གོད་ཁ་སོང་བསམ་མཁན་པོའང་མེད་མཁན་སོང་། ད་ཨ་སི་ལིན་མཁན་ནོག་བསམ་སེ་ད་བླ་མ་སྒོམ་སེ་དུག་སྐར་པོ་ཏོན་ནི་སོང་པ། ཨེ་ནི་ཡིད་བཞིན་ནོར་བུ་བཏང་ན་གཟིགས་པ། ཡང་ཀི་རི་རི་ཀིར་ཨ་བི་གོའི་ཀ་ན་ཨ་སི་ལི་དུག་སྐར་པོ་བཏང་ན་ཁོ་ར་ཙོག་ལ། དེ་ཁོ་རེ་ཀྱག་ཞུ་ར་ལེ། སྐྱོད་པ་དོན་དག་པོ་ཁེ་ན་ང་དང་དོན་དག་ཅིག་མ་མང་པོའི་ཧ་གོ་ནང་མ་གོ་ནང་ང་དང་རྩ་བའི་བླ་མ་ངོ་ནི་ཅི་གསུང་ནང་ཁྱེད་རང་མ་ཎི་བཏོན། ཁྱེད་རང་བཛྲ་གུ་རུ་བཏོན། ཁྱེད་རང་བདུད་བཏོན། ཁྱེད་རང་ཕྱག་ཕུལ། ཁྱེད་རང་བདུད་ཆོས་ཡུལ་ཁམས། དེ་ནས་བླ་མའི་ཁེ་ན་གདམས་ངག་ཡིན་ཀྱང་ཉེ་རང་ང་དང་བྱིན་རླབས་གདམས་ངག། དེ་གདམས་ངག་པོ་ཁེ་ན་དེ་ནས་ཡིད་ལ་འཇགས་བཞུགས་སེ། ཨེ་ནི་བླ་མ་སྐྱེས་བུ་དམ་པ་ཚང་མས་དད་པ་ནང་མོས་གུས་ནང་མཉམ་པོ་སྐྱབས་གནས་དཀོན་མཆོག་གསུམ་མ་དད་པ་ནང་མོས་གུས་ནང་མཉམ་པོ་སེམས་རྩེ་གཅིག་བཅོས་སེ་དད་པ་མོས་གུས་ནང་མཉམ་པོ། དེ་ནས་ང་དང་མ་ཎི་བཏོན་ནང་བཛྲ་གུ་རུ་བཏོན་ནང་ཅི་བཏོན་ནང་ཕྱག་ཅིག་ཕུལ་ནང་དཔེ་ཆ་ཀློག་ནང་བསང་ཞིག་གསོལ་ནང་གསུར་ཅིག་གསོལ་ནང་ཅི་བཅོ་ནང་དད་པ་ནང་མོས་གུས་པོ་ཡོད་ན་དེ་ནས་དེ་ཀ་ན་འགྲིག་ཤེས་ཀྱག་ཨ་ལེ། འོ་དེ་ན་ཕི་ཡ་ང་བསམ་འཆར་ད་དག་ས་ང་དང་ད་དེ་15་གནམ་གང་ཚེས་བརྒྱད་ཀུན་ལ་བརྒྱ་འགྱུར་ཡོད། སྟོང་འགྱུར་ཡོད། ཁྲི་འགྱུར་ཡོད། འབུམ་འགྱུར་ཡོད་གསུངས་འདུག་པ། ད་དེ་བརྒྱ་འགྱུར་སྟོང་འགྱུར་ཁྲི་འགྱུར་འབུམ་འགྱུར་དོ་ལ་ག་ཟུག་ཡོད་ཟེར་ང་དང་དོ་ལ་དྲི་བ་བཏང་ན་ཅི་ཡོད་དེ་ནོག། དེ་ཟུག་འགྱུར་ཆ་ཞིག་ཅི་ཡོད་ཀྱག་དེ་ཡ་ཟེར་ན། དེ་ལ་བླ་མ་སྐྱེས་བུ་དམ་པ་ཚང་མ་སངས་རྒྱས་སི་གསུང་ནང་དེ་ཚང་མའི་ནང་མ་མང་པོ་ཁེ་ན་བཤད་རྒྱུ་ཡོད་འགྲོ། ཡིན་ནའང་ང་རང་བསམ་ན་དེ་ཚང་མ་བཤད་རྒྱུ་ཚང་མ་ལྟོ་ཅིག་ཅིག་བོར་བཏང་ན། བླ་མ་སྐྱེས་བུ་དམ་པ་ཚང་མ་ཁེ་ན་འདི་15་གནམ་གང་ཚེས་བརྒྱད་དུས་ཆེན་ཡིན་ནོག། དེ་དུས་ཆེན་ཡར་བརྒྱ་འགྱུར་ཡོད། འབུམ་འགྱུར་ཡོད། ཁྲི་འགྱུར་ཡོད། ཕ་ལན་ཡོད། དུ་ཡོད་མོལ་པ་སང་ཟླ་བ་དང་པོའི་ཆོས་ཟླ་དང་པོའི་ནང་ཁེ་ན་དགེ་བ་བཅུ་ན་འབུམ་འགྱུར་ཡོད་ཡོད་པ་སང་ན། ང་དང་ཁེ་ན་ད་མ་ཁག་ཅན་ཡིན་ནོག། དེ་རིང་ད་མ་ན་མ་ན་ཁོ་རང་པད། གཟའ་གཅིག་ཡིན་ནའང་15་གནམ་གང་ཚེས་བརྒྱད། རྩ་ཞག་མ་གསུམ། ཡ་ང་དང་ཚེས་བཅུ་རྩི་ཡ་མཛད་མཁན་ཚེས་བཅུ་ཞག་མ་བཞི་ཟེར། དེ་བཞི་ཁེ་ན་དེ་ནས་བླ་མ་རྩ་བའི་བླ་མ་ཚང་མ་སུ་ཡིན་ནོག། ད་དུ་ལ་འབུམ་འགྱུར་ཁྲི་འགྱུར་ཡོད་ཀྱག། ང་དང་ཙ་པིག་ནབས་སི་ནང་སོང་སེམས་ཀྱག། ཡིན་ནའང་དེ་ཞག་ཁེ་ན་ཞག་ང་དང་ཙམ་ཅིག་ཡང་ཞག་ཀུན་ལ་ཡང་དུས་ཀུན་ལ་ཏག་ཏག་ན་ཁེ་ན་དེ་ཚེར་མའི་ལོ་མ་ཏུ་ཙོགས་ལ་ང་དེ་ཟེར་བ་ན་དེ་ལེགས་པའི་སྐར་མ་ཙོགས་ལ་མ་ཏོ་ན། དེ་རིང་དེ་རིང་ད་གནམ་གང་ཡིན་ནོག། 15་ཡིན་ནོག། ཚེས་བརྒྱད་ཡིན་ནོག་པ་ཅིག་ད་ཁེ་ན་སྔ་ཏོག་ན་ཕར་ལ་ཁེ་ན་ང་དང་རང་ན་རང་སེམས་པ་ཅག་ཅག་ཅོ་ཅས། དེ་རེ་དེ་རིང་གནམ་གང་ཡིན་ནོག། དེ་ནས་ཤ་མ་ཟ། ཆང་མ་འཐུང་། ཐ་མག་སིག་རེཊ་མ་འཐུང་། གྲིབ་རྫས་མ་ཟ། སྔ་ཏོག་ན་ཕར་ལ་ང་དང་ཁོ་ང་ཏི་སེམས་པ་ཁོ་རང་པོ་ཁེ་ན་ཆོས་སི་ཕྱོགས་ལ་བསྒྱུར་ས་རན་བ། དེ་རིང་དུས་བཟང་རེ་ནོག་ཟེར། དེ་ནས་ང་དང་ཅི་མ་ཎི་ཁ་འདོན་དགེ་སྦྱོར་ཅིག་ཅི་ཅོ་ནང་ཏོ་ལ་ཁེ་ན་དེ་ནས་མ་ང་དད་པ་མ་ང་མོས་གུས། དེ་ནས་དམ་ཚིག་ནང་མཉམ་པོ་དམ་ཚིག་དེ་ན་ང་དང་ཁེ་ན་ད་ཆང་མི་འཐུང་ཆ་ཤ་མི་ཟ་ཆ་རྫུན་མི་བཏང་ཆ་དེ་ཚང་མ་ནང་མཉམ་པོ། དེ་ནས་དེ་ཞག་བཟང་པོ་ཡིན་ནོག་དོ་ལ་རྒྱུས་ཡོད་ཀྱག་བསམ་སེ་སེམས་པ་རྩེ་གཅིག་ཅོས་སེ་དད་པ་མོས་གུས་ནང་དམ་ཚིག་གསུམ་ཀ་ནང་མཉམ་པོ་ང་དང་དོན་ཆ་སྤི་ཀ་ན་ཁོ་རང་རང་བཞིན་ནི་ཁེ་ན་ དེ་ནས་འགྱུར་བོ་ཁེ་ན་དེ་ཀ་ན་ཁོ་འགྱུར་ཡོང་སྟངས་ཆ་ཟིན་ནོག་ལེ། ང་ཏང་ཡིན་ན་བཟོ་བསམ་པ་བཏང་ན། སྐྱོད་པ་སང་ན་ང་དེ་འོ་དེ་དད་པ་དམ་ཚིག་དང་མོས་གུས། དེ་ང་ཏང་སྔན་མའི་ཨ་བི་མེ་མེ་ངུན་ལྟ་ན་པད་ཁོ་རང་རིན་པོ་ཆེ་རེ་ཕེབས་ན་ཨེ་ནེ་པད་ཏི་པི་ཤོད་ཕུ་དེ་མིག་གིས་ཐག་བཙུམ་སེ་ལག་པ་ཀ་སྦྱར་རེ་མ་ན་དོ་སང་ངུ་རུ་བ་ལེ། མ་ན་པད་མ་ན་དད་པའི་ངང་ན། མ་ན་ཁོ་རང་ཕྱག་ཡང་ངོ་བཟུམ་ཙ་ན་པད་བླ་མ་ཕྱག་མོ་ན་བཟོ་ཡི་ཀ་བཏང་ཙ་ན་མགོའི་ཀ་བཏང་ན་མ་ན་ཁོ་རང་དད་པའི་ངང་ན་ངུ་བ་ནོག་ལེ། ཁོ་བོའི་དོན་དག་མ་ན་འགྲུབ་སོང་སེང་ཀྱང་། ད་དག་ས་ང་ཏང་མདང་དེ་རིང་དུས་ལ་ང་ཏང་ཐོས་པ་བསམ་པ་སྒོམ་པ་ཡོད་དེ་ནོག། ཨ་སི་ལ་ག་ན་གར་སོང་ནོག། ད་ང་ཏང་མང་ཁ་ཁེ་ན་དྲི་བ་དྲིས་ལན་བཏང་ཆ་དེ་ནས་དུ་ཅི་ནོག་ཨ་ཅི་ནོག་དེ་ན་སྐྱོན་ཕིང་ཆ་དེ་ནས་དེ་ལ་ཁེ་ན་མདང་ཅིག་ཅིག་འདུག་པིན། རིན་པོ་ཆེ་གིས་ང་ཏང་དག་ས་ཆོས་ཟླ་དང་པོ་ཅི་ཕི་ཡ་རྩིས་སེ་ནོག་ཞུས་སེ་ཅིག་དྲི་བ་ཅོ་རུག་པ། རིན་པོ་ཆེ་གསུང་བ་མཛད་འདུག། དེ་ན་ཁེ་ན་སངས་རྒྱས་སི་ཆོ་འཕྲུལ་དུས་ཆེན་ནི་ནོག་དང་ཆོས་ཟླ་དང་པོའི་ཚེས་པ་1 ན་15་ཚག་པ། དེ་ནས་འོ་དེ་ཆོ་འཕྲུལ་ལྟ་ན་མཛད་སྐྱག་མོལ་ལེ་ན་དེ་ན་དེ་ནས་འོ་དེ་ཇེ་ཏ་ཝ་ན་ཚལ་ལི་ན་སི་ར་བ་སྟི་ཡ་ཁེ་ན་ཆོ་འཕྲུལ་ལྟ་ན་མཛད་ལྟ་ན་གུང་ཚིགས་ཕུལ། སངས་རྒྱས་ནང་དེ་ཚང་མ་ལ་གུང་ཚིགས་པོ་དོན་ནས་ནང་འདི་ཨ་ཟུག་གོ་ད་དེ་ན་ཆེམ་ཤིང་ཨིན་ཐིག་འདུག་པ་སི་རི་རིན་པོ་ཆེ་ཨ་ཟུག་ཊུཐ་པིག་མོལ་ལ་མཛད་ན་ཊུཐ་པིག། ཊུཐ་པིག་པོ་ཟུ་བ་ཁོ་མཛད་དེ་ནང་ཟུ་བ་ཕང་སར་པ་སང་ན་དེའོ་ཁེ་ན་སེ་ན་སོང་སེ་ན་མ་ན་སེ་ཀ་ཚུགས་སེ་དོ་ལ་སྡོང་པོ་གྱུར་རེ་དེ་ཀ་ཁེ་ན་མེ་ཏོག་ཡ་སེ་དེ་ཀ་ལོ་མ་སྐྱེས་སེ་མེ་ཏོག་ཡ་སེ་དེ་ནས་ཕར་ཁ་ཟས་ནང་དེ་ཚང་མ་ཟུ་བ་དང་ཁ་ནོག་རྫུ་འཕྲུལ་ལི་ཀ་མོལ་ལེ་ནག་པ། འོ་དེ་ན་ད་དེ་དོ་ལ་ང་ཏང་ཁོ་ན་ང་ཏང་སངས་རྒྱས་སི་ཅི་མཛད་སྐྱག་དེའོ་ང་ཏང་ཁོ་རྫུ་འཕྲུལ་ལྟ་ན་མཛད་མཁན་ནི་དེའོ་ང་ཏང་ཧ་གོ་སོང་། ཡིན་ནའང་དྲི་བ་འདུག་ངེ་རང་དེ་ན་ནི། དེ་ཙ་ན་ཊུཐ་པིག་ཡོད་ཊུཐ་པིག་ཡོད་ཙོག་ག་ལེ། སངས་རྒྱས་བཞུགས་པའི་དུས་ལའང་ཊུཐ་པིག་ཡོད་ཙོག་ག་ལེ་ཟེར་དྲི་བ། ཡོད་པ་ང་ཏང་འོ་ཙོག་ལ། བླ་མ་སྐྱེས་བུ་དམ་པ་ཚང་མ་ཆོས་གསུང་མཁན་ནང་དེ་ཚང་མ་ཁེ་ནང་ང་ཏང་ཀོན་ཊེག་ཟེར་ཤ་མེད་ན་དེ་ན་ཁེ་ནང་ཚང་མ་མ་ས་ལ་དད་པ་ནང་དམ་ཚིག་མེད་ན་དེ་ན་སྐྱོན་ག་ཟུག་ལ་ཕི་ཡ་ཉན་ཆ་རག། དེ་ནས་དོ་ལ་རྩོད་པ་ནང་ག་ཟུག་བཏང་སེ། འདི་ཟུག་ཡང་ང་ཏང་མ་མང་པོ་མཐོང་འདུག། དང་དེ་རིང་ང་ཟུག་ཚང་མེད་ན། སྐྱོད་པ་སང་ན་འོ་དེ་ཐོས་པ་ནང་བསམ་པ་ནང་དེ་ཚང་མ་ས་ལེ་འགྲོ། མཉམ་པོ་མཉམ་པོ་ཁེ་ན་དད་པ་མོས་གུས་ནང་དམ་ཚིག་པོ་ཁེ་ན་དེ་ནས་སྔན་མའི་ཆོས་མ་ཤེས་མཁན་ནི་ཨ་བི་མེ་མེ་ངོ་ནས་ཙ་དྲག་ག་ད་ང་ཏང་མ་ན་ཡོད་དེ་ཡིན་ཐིག་མི་འདུག། དེ་ཐོག་པའི་ན་ཁེ་ན་ང་ཏང་ཙ་པིག་ཡར་རྒྱས་གོང་འཕེལ་རང་རང་སོ་སོའི་སེམས་ལ་ཁྱོང་དགོས་ཤེས། བླ་མ་ནང་སྐྱབས་གནས་དཀོན་མཆོག་གསུམ་མ་དད་པ་ནང་མོས་གུས། བླ་མ་སྐྱེས་བུ་དམ་པ་ཚང་མ་དད་པ་ནང་མོས་གུས། དེ་ནས་སངས་རྒྱས་ཆོས་དགེ་འདུན་ཚང་མ་དད་པ་ནང་མོས་གུས། ང་ཏང་ཅི་མཛད་ནང་ཀུན་སློང་བཟང་པོ་ནང་དད་པ་ནང་མོས་གུས་པོ་མ་ཤེས་ཅང་དགོས་ཤེས་པོ་ཡིན་མ་ཁག་ཅན་ཡིན། དེའོ་ང་ཞུ་ཆ་ཟིན་ཡི་རུང་སྤོ་ན་མཉམ་པོ་ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས། ཆད་པ་ལྷག་པ་མེད་པ་ཐུབ་པ་ཅི་སོང་སོང་ན་བཤགས་པ་ང་ཚང་མ་ལ་ཇུ་ལེ།